কাঁদୁଛୁ রে ମା ସେ ସୂର୍ଯ୍ୟକୁ ମନେ ପକାଇ କାঁଦୁଛୁ ନା ତାକୁ ତ ମନରୁ ଭୁଲି ଯା ସେ ମଣିଷ ନୁହେଁ ରେ ମା ସିଏ ଗୋଟେ ରାକ୍ଷସ हरे माँ पलभी हे माँ पलभी से सूर्य को तो मने पकड़ तू काटे चुना से सूर्य तो मनो तू भूली जा रे माँ तू जितने मुंडे पीड़ी काटे नहीं आओ किसी लागो लागी रे माँ आओ किसी लागो लागी केविटी भूली बापा केविटी भूली सात आठ वर्ष संसार कला स्वामी को भूली पारिबेनी बापा भूली पारिबेनी अरे बा पलवी तो दुख मु बुझी पारुछि रे बा अरे तो दुख मु बुझी पारुछि अरे जा तो हेबारे हेली गला अरे बा अरे माँ पलवी तू धैर्य धर सब ठीक है जीव सब धैर्य धर रे माँ सब ठीक है जीव धैर्य धर बा अरे असली सब ठीक है अरे तू कांदुछ ना अरे समय को अपेक्षा समय को अपेक्षा कर ठीक है ठीक है जीव माँ सब ठीक है जीव बाबा माँ सब सरी गला बाबा सब सरी गला अरे बाबू बड़ी कहूँ जी कौन सब सरी गला अरे कौन है अरे बाबू बिकर कह ना बाबा बाबा एते बड़ कथा मु केमिति कहबी मुंड କିଛି କାମ କରୁନି बाबा अरे बाबू बिकर कहूँ कहे अरे सीधा सीधा कह ना बाबा से सूर्य उठे विवाहित पुरुष ना भाई ना तुम मिछ बोल तो मिछ ऐसा मिछ चुप रहो बोलबी ओ बाबा मु बाहर सुनिବାକୁ पाइली से सूर्य कोरे बापा माँ समस्त अछंती बोली से सबुदिन मद पी घरे झगड़ा करथिला बोली ता बापा माँ ताको घरनु बाहर कर देथिले से हम घरे आसी बोलन को विष पाई ता प्रेम रे पछे भाई हमरे रहुथिला बापा ए कथा सब आंडरे सुनी सामने बाबा ए देखो किसी को पूछो बाबू तो पूछो ए बाबू बिकर तो सत कहछ ना ओ बाबा कहले ता सत ना ता ट्रिपला छंती ओ बाबा की मुखबा ଆମର ମାନ ସମ୍ମାନ ସବୁ ମାଟିରେ ମିଶାଇ ଦେଲା ବାପା ମୋ ତ ଇଚ୍ଛା ହଉଛି ଏଇ ଏଲୋକେକୁ ତଣ୍ଟି ଚିପି ମାରିଦେବାକୁ ବାପା
ବାପରେ ପ୍ରଥମ ସ୍ତ୍ରୀ ଅଛି ଏଇ କଥା କହି ସତ ଆଜି ମୋ ପ୍ରଶ୍ନର ଉତ୍ତର ଆରେ ମୋ ପ୍ରଶ୍ନର ଉତ୍ତର ଦିଆ ସେଠିଆ এই কথা সত বাবা কেবল মদ পাই বলি আজ মু এতে বড় ভুল করেছি হেলে বাবা মদ ছাড়ি ভাল রাস্তায় ফেরি আসছি বাবা ଭଲ ରାସ୍ତା মদ ছাড়ি মু ভাল রাস্তায় ফেরি আসছি ক্ষমা କରିଦିଅ মতে ক্ষমা করে দিও বাবা তুমি ঘোড়া ধরেছি ମୁଁ ତୁମକୁ କେବେ ହେଲେ କ୍ଷମା କରିପାରିବିନି ଆରେ ଚାଲି ଯାଅ ଚାଲି ଯାଅ আমি চালি যাও বলছি আমি চালি যাও বাবা অনেক মিনিট ভিতরକୁ যাও এরা কথা আমি বুঝুছি সেটি হয়ে যাও বাবা আমি এই আরাম চলে আর তা ভিতরে উঠান ভগবান ওসব ମୁଁ କଣ କଲି ଆଜି ମୁଁ ମଦ ପାଇ ଗଲି ସ୍ତ୍ରୀ ଥାଉ ତ ସ୍ତ୍ରୀ ରଖି ଏବେ ମୁଁ ଏକୁଡ଼ା ରହିବି ମୁଁ ଏବେ ମୌସୁମୀର ହେଇପାରିଲି ନା ପଲବୀର ହେଇପାରିଲି କାହାର ସ୍ୱାମୀ ମୁଁ ନିଜେ ଜାଣେ ନା ତା ପାଖକୁ ଏବେ ଯିବି ଯୋଉ ଢାଳକୁ ଧରୁଛି ସେଇ ଢାଳ ଛିଣ୍ଡି ପଡି ଯାଉଛି ଛିଣ୍ଡି ପଡି ଯାଉଛି ହେ ଭଗବାନ ଏବେ ମୁଁ କଣ କରିବି ପଲବୀ ମତେ ମାରି ମାରି ଘରୁ ବାହାର କରିଦେଲା ଏବେ ମୁଁ କୁଆଡେ ଯିବି ଆଜି ମୁଁ ଏକା ହେଇଯାଇଛି ମୋ ନିଜର ବୋଲି କେହି ନାହିଁ ହେ ଭଗବାନ କାହିଁକି ପ୍ରଭୁ ମତେ ଏମିତି ଦଣ୍ଡ ଦେଉଛ এইটা হচ্ছে ମୋ କୁକର୍ମର ଫଳ ଏଇଟା ହଉଛି କୁକର୍ମର ଫଳ ମୁଁ ଯେମିତି କର୍ମ କରିଛି ଆରେ ମୁଁ ଯେମିତି କର୍ମ କରିଛି ସେମିତି ଫଳ ମୁଁ ପାଇଛି ଆରେ ମୁଁ ଯେମିତି କର୍ମ କରିଛି ସେମିତି ଫଳ ପାଉଛି
ଆରେ ଦୁଇଟି ସ୍ତ୍ରୀର ଜୀବନକୁ ମୁଁ ଦୁଇଟି ସ୍ତ୍ରୀ ପ୍ରତି ଜୀବନ ପ୍ରତି ଅନ୍ୟାୟ କରିଛି। ବହୁତ ବଡ଼ ଅନ୍ୟାୟ କରିଛି। କେବଳ କେବଳ ଏଇ ଗୋଟିଏ ମଦ ଏଇ ଗୋଟିଏ ମଦ ପାଇଁ ଆଜି ମୁଁ ଶପଥ କରି କହୁଛି, ଆଜିଠୁ ଏ ମଦ ଛାଡ଼ିଦେବି, କେବେ ପିଇବିନି। ହଁ, ଆଜିଠୁ ଏ ମଦ ଛାଡ଼ିଦେବି। ମଦ ସବୁଦିନ ପାଇଁ ଛାଡ଼ିଦେବି। ଏ ମଦ ମୁଁ ସବୁଦିନ ପାଇଁ ଛାଡ଼ିଦେବି। ହଁ, ଅମୃତୀ ମା ତାରିଣୀଙ୍କ ରାଣ କହୁଛି ମୁଁ ଜାଣି ତୁ ରାଣ ଖାଇ କହୁଛି, ଚେଷ୍ଟା ଆଜିଠୁ ଏ ମଦକୁ ଛୁଇଁବାକୁ ବି ଚେଷ୍ଟା କରିବିନି। କେବଳ ଏ ମଦ ମୋ ଜୀବନକୁ ବର୍ବାଦ କରିଦେଇଛି। ଏ ସମାଜର ଭାଇମାନଙ୍କୁ ମୁଁ ପୁଣି ଥରେ ହାତ ଯୋଡ଼ି ଅନୁରୋଧ କରି କହୁଛି, ଏପରି କେବେ ମଦ ପିଇବେନି ଭାଇମାନେ, ନହେଲେ ଆପଣଙ୍କର ବି ନୂଆ ପରି ଅବସ୍ଥା ହବ। ଆପଣଙ୍କର ଜୀବନରେ ବି ଏମିତି ଘଟିପାରେ। ଆପଣଙ୍କର ଜୀବନରେ ବି ଏମିତି ଘଟିପାରେ। ଆରେ କଥାରେ କୁହନ୍ତି, ଗୋଟିଏ ସ୍ତ୍ରୀର ପୁରୁଷକୁ ଠାକୁର ବୋଲି କୁହନ୍ତି, ଆଉ ଦୁଇଟି ସ୍ତ୍ରୀର ପୁରୁଷକୁ କୁକୁର ବୋଲି କୁହନ୍ତି। ଆଜି ମୁଁ କୁକୁର ପାଲଟି ଯାଇଛି, କୁକୁର। କୁକୁର ନା ବାପା ମାର ହେଇପାରିଲି, ବାପା ମାର ହେଇପାରିଲି, ନା ଦୁଇଟି ସ୍ତ୍ରୀର ପତି ହେଇପାରିଲି, ନା ମୁଁ ପୁଅର ବାପା ହେଇପାରିଲି, ନା ମୁଁ ଭଲ ବାପାଟିଏ ହେଇପାରିଲି। ଏ କୂଳର ହେଲି ନା ସେ କୂଳର ହେଲି ନା ସେ କୂଳର ହେଲି। ଆରେ ସ୍ୱାମୀ ମୁଁ ନିଜେ ଜାଣେ